መርሐባ ብኩም ሓይሳም መታብላትና ምን መዲነት አስመረ። እግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱ። እድንያይት አምዕል አዋልድ ዮም ዲብ አስመረ ትዘከረት። ዲብ አቅሊም ጋሽ ባርካ እብ ሰበት ሕፍዘት ማይ ወትርበት ተሀደገ። ዲብ አቅሊም ዐንሰበ ሕማም ጥጋዕ ዲብ ደረጀት ሰሪት በጽሐት በህለ። መርከብ ኢራን ዮም ዘብጥ ሚሳይል ክምሰል ጀረ ዲበ ትሸርሐ። እት ኮንጎ ሕማም ኢቦላ እግል ራቀቦት ጅህድ ገብእ ሀለ። አምሪካ ወቻይና እት መዲነት ዋሽንግተን ለሀድገ ህለያ። ምና አርእስ አክባር፣ አክባር ብልሒቡ። እድንያይት አምዕል አዋልድ፣ ሒለት አዋልድ ለይትሀደጋ እበ ከራዕ ለአለቡ እበ ትብል ስቅራት እብ ደረጀት ወጠን፣ ዮም 11 ኦክቶበር ዲብ አስመረ ቃዐት መክተብ መርከዝ መሕበር ወጠን አዋልድ አንሳት ኤረትርያ እብ ለትፈናተ ወራታት ዘከረት። ዲበ መናሰበት ሰብ ሰልጠት ሕኩመት ወጀብሀት ዲብ ኤረትርያ ለመርከዞም ሱፈራ ወዲፕሎማሲን እተ ክምሰልሁመ ዐዙመት ለገብአት እሎም ጋሻ ሓድራም ዐለው። ርኢሰት መሕበር ወጠን አዋልድ አንሳት ኤረትርያ አሰይዳ ተኽአ ተስፋሚካኤል ዲብ አስመዐተ ከሊመት፣ ወለት ሐቆ አድረስከሀ ወለወጅብ እምር ሐቆ አክሰብከሀ፣ ዲብ ኩሉ መጃላት ምን መትቀዳም ለከረዐ ክም አለቡ እንደ ሐበረት፣ ዲብ ኤረትርያ እበ ገብእ ለህለ ጅህድ ሕበር መሻረከት ወመጃገረት አዋልድ ዲብ ተዕሊም ለትትሐመድ ክምሰልተ፣ ለኢሳዋ ፈናታይ ዲብ ተዕሊም ክምሰል ትትዐወት እቡ ሰበት ተአመነ፣ ወሻቀቱ ብዝሔ አንሳት ምስል ናይ ውላድ እት ኩሉ ደረጃት ስዉይ ክም ሀለ ሐበረት። እብ ደረጀት ዐለም ምን ሰነት 2012 እግል ትትዘከር ለአንበተት እድንያይት አምዕል አዋልድ፣ ዲብ መትጸጋግ ሕቁቅ አዋልድ አግሩዝ ወለሳድፈን መታክል እት ሸነኮት እንደ ረከዘት ክምሰል ትትዘከር እንደ ሐበረት፣ መመቅርሓይት መአሰሳት መነዘመት ምጅልስ ቅራን ዲብ ኤረትርያ ሚስስ ሱዛን ንጉንጊ፣ ሕኩመት ኤረትርያ ወመሕበር ወጠን አዋልድ አንሳት ኤረትርያ ለሳዋ ሙጅተማዕ እግል ለህሌ ወድው ለህለው ጅህድ ወሄራሩ ሐመደት። እተ አምዕል አዋልድ ዲብ ኤረትርያ ረክበህ ለለያ ዐውቴ ወስክ እላ ለኢሸነካ ተሐድያት ለለርኤ ክቱብ እቡ ለተላ ሸሬሕ ልትቀደም እት ሀላ፣ ናይ ዓዳት ወአስል ፈናታይ እንደ ተዐደያ፣ ዲብ ተዕሊም ዕዉታት ለገብአያ አንሳት ህዬ ሄራር ተእሪከን ሓከያ። እት መሕበር ወጠን አዋልድ አንሳት ኤረትርያ መስኡለት ክዳማት እጅትማዕየት አሰይደ ሰናይት መሓሪ ዲብ ደንጎበ፣ ዲብ ኤረትርያ አዋልድ እግሩዝ በቃዓተን አካዳምየት እተ ስርጉላት ክምሰል ህለያ እንደ ሸርሐት፣ እለ ደረጀት እላ እንደ ተሐፈዘት መሕበር ምስል ኩሎም ሰብ ሽርከቱ ጅህዶም ክምሰል ለአተላሉ አፍሀመት። እድንያይት አምዕል አዋልድ እብ ደረጀት ወጠን እግል ሳልሰይት ኢነተ፣ እብ ደረጀት ዐለም ህዬ እግል ሳምናይት ኢነተ ዘከረት ከህሌት። ዲብ አቅሊም ጋሽ ባርካ መዕያ ወክለን ጀሀት ሕኩመት እቱ አትፋዝዖት እት ገብእ፣ ለልሰርገል ወራታት ሕፍዘት ማይ ወትርበት እበ ትወቀለት መዓወነት እግል ልትከደም እቡ ክምሰል ለአትሐዜ፣ ዲብ ዮም 9 ኦክቶበር ዲበ ገብአ ህድግ ተሐበረ። ዲበ መስኡሊን አፍረዓት እዳራት አቅሊም፣ መስኡሊን ሐርስ ዲብ ምዴርያት ወብዕዳም ሰብ ምህነት ሐርስ ለሐድረው እጅትማዕ ጌማ፣ ፊራሮ ሕፍዘት ማይ ወትርበት እንደ ደቀበት እተይ እግል ልዕቤ፣ አርድ ቀተር ወመዳንን እግል ልስኔ፣ ማይ እግል ልትሐፈዝ ሐን አርድ ለህለ ማይ እግል ልትረዘቅ ወትርበት ምን መትሸርሻር እግል ልድሐን፣ ጽበጥ ትርበት እግል ልትረሸድ በርናምጅ እንደ ፈግረ እግል ልትከደም ክምሰልቱ ትሸርሐ። ሓለት ከረም ወዘሪ እበ ከስስ ዲበ ትቀደመ ተቅሪር፣ እብ ደረጀት አቅሊም ዮም ዓመት ዝያድ 200,000 ሄክታር፣ እብ ዝላም ከረም 12,000 ሄክታር ህዬ ሐምለ ወፈዋክህ እንደ ተዐመረ፣ ዲብ ሓለት ሰኔት ክምሰል ሀለ ተሐበረ። መስኡል ፈርዕ ክዳመት አቅሊም ወመራቀበት ዲብ አቅሊም ጋሽ ባርከ አሰይድ ሐጎስ ገብረማርያም እተ ሀበዩ ተውዴሕ፣ እብ ሰበብ ደማነት ለኢተከደት ነብራ ለመጽእ ሕማማት እግል ልሻነክ፣ መፍርየት፣ መዋዝዐት፣ መትናፈዐት ዲብ አግቡይ አፍረዮት፣ አክበ ወመትናፋዕ ነብረ ለቦምቱ ፈሀም እብ ዓመት፣ ዲብ መትናፋዕ ድድ ሀረሞ ወባልዒን ህዬ እብ ፍንቲት እንደ ዐበ፣ እብ ሰብ ምህነት ለትተሀይብ ጎማት ወመምርሕ እግል ልታብዖ አትፋቀደ። ወዚር ሐርስ አሰይድ አረፋይነ በርሄ እት አስመዐ ከሊመት ካቲመ፣ ሕፍዘት ማይ ወትርበት አሳስ እተይ ሰኒ ሰበት ቱ፣ እተይ እግል ልዕበ ወደማነት ነብረ እግል ትትአከድ ዲበ ገብእ ወራታት ሐርስ፣ ሕፍዘት ወእዳረት ማይ ወትርበት ናይ አውለውያት አውለውየት እግል ልግበእ ክምሰል ወጅበ አፍሀመ። ዲብ እቅሊም ዐንሰበ ሕማም ጥጋዕ ምን ደረጀት መራቀበት ዲብ ደረጀት ሰሪት ክምሰል በጽሐ ዲብ ዮም 9 ኦክቶበር እተ ገብአ ተቅይም ትሸርሐ። ዲባት መዲነት ከረን ለገብአ መሻቂት ወሰብ ሽርከት ጀሀት ለሻረከው እቱ ጌማም፣ ዲብ ፈርዕ ውዛረት ዓፍየት እቅሊም ዐንሰበ መስኡል ውሕደት መራቀበት ጥጋዕ አሰይድ ኪሮስ ሰረቄ፣ ዲበ ቀደመዩ ተቅሪር እግል ራቀቦት ሕማም ጥጋዕ ምን ሰነት 2000 እስክ 2021 ለገይስ አርበዕ ናይ ሐምስ ሐምስ ሰነት ስትራቴጂ እንደ ፈግረ ልትከደም ክምሰል ጸንሐ እንደ ሐበረ፣ እበ ሕማም ለልትጸበጦ ምን አልፍ 0.7 ምእታይት ክምሰል ሀላ፣ ምናተ እሊ እግል ዝያድ ለለአትናይት ዲኢኮኒ ለለአትፋግዕ ክምሰል ኢኮን አፍሀመ። ዲበ ሐልፈ ሰማን ወሬሕ ለሰጀለ ቅያስ ሕማም ጥጋዕ ምስል ናይለ ሐልፈ ሰነት ዲብ ልትርኤ እት ሀለ፣ እብ 31 ምእታይት ክምሰል ነቅሰ እንደ ሐበረ አሰይድ ኪሮስ፣ ቅያስለ ሕማም ዲብ ምዴርየት ከረን፣ ዐድ ተከሌዛን፣ ዔለ ባርዐድ፣ ሐልሐል ወሀበሮ ምን ተሐት ሐተ ምእታይት ክምሰልቱ፣ እብ ሰበብ ጥጋዕ ለትመይት ሞት በህለት ሞት ህዬ ዲበ ሐልፈት ሰነት ሐቴ ክም ዐለት፣ እትለ ሰነት እለ ላኪን ክምሰል ኢዐለት አብርሀ። ኢረኪብ ሐብር ካፍየት፣ መጋድዐት መዋሰላት፣ ገሌ ምነ አግደ ተሐድያት ክምሰልቱ እንደ ሐበረ ህዬ፣ ጫጮት ለትትፋረ እቱ አካናት ኢደፊን፣ ክም ሐመምካ ኢግያስ አጊድ ዲብ መአሰሳት ዓፍየት፣ ኢመትነፋዕ አግቢ መትነፋዕ ናሙስያት ወህመሌ ዲብ ነዳፈት እግል ትትሸነክ አትፋዝዖት እግል ልግባእ ትላከ። መስኡል ፈርዕ ውዛረት ዓፍየት አቅሊም ዐንሰበ ዶክተር ከሰተ ብርሃን ሰለሙን እተ ቀደመያ ከሊመት፣ ሕማም ጥጋዕ እብ ፈሀም ፋይሕ ሰበት ሰርት፣ ክሎም ሰብ ሽርከት እሊ መጃል እሊ እበ ትወቀለት እግል ልሻርኮ አትፋቀደ። ሙዲር ዓም ክዳማት እጅትማዕየት አቅሊም ዐንሰበ አሰይድ ተስፋጽዮን ግርማይ ህዬ፣ ለእለ ረከብነ ዐውቴ እንደ ሐፈዝነ፣ ለህለ መጋድዕ እንደ ትፈረገ ሐል እግል ልርከብ እበ ትወቀለት ከዲም ክምሰል አትሐዜ አትፋቀደ። እብ ሰበብ ብቆት ትራፊክ ዲብ አዳም ወማል ለትጀረ ደማር እግል ትትከረዕ፣ ሰዋጌን ቀዋኒን ትራፊክ እንደ ሐሸመው ዓፍየት መካይኖም ዲብ ለሐፍዞ ዶሮም እግል ለዓቡ፣ ዲብ አቅሊም ቅብለት በሐር ቀያሕ ቃእድ ፖሊስ ትራፊክ አትፋቀደ። ሜጀር ንርአዮ ጸጋይ ዲብ ዮም 9 ኦክቶበር ዲብ ባጽዕ ምስል ሰዋጌን ዲበ ወደዩ ህድግ፣ ሳድፍ ለሀላ ብቆት መብዝሑ እግል ልሸነክ ለቀድር ክምሰልቱ እንደ ሐበረ፣ ሰዋጌን አሻይር ትራፊክ እግል ለሐሽሞ፣ መሳፈቶም እግል ልዕቀቦ፣ አውለውየት ለወጅቡ እግል ልሆቦ ወዲብ ሽቅል ምን ከምረት እግል ልጀመሎ ትላከ። ዲብ ሐልፈ ስዕ ወሬሕ እብ ደረጀት አቅሊም 180 ቀሊል ወክቡድ ጅንስ ብቆት ክምሰል ሰጀለ፣ እብ ሰበቡ ህዬ ክልኦት ነፈር ሞይቶ እት ህለው፣ ስሰ መደረት ክምሰል ጀሬት እቶም፣ ዲብ ማል ህዬ ዝያድ 2.7 ሚልዮን ናቅፋ ለልትዋገም ከሳር ክምሰል ጀሬት አብርሀ። መስኡል መዋሰላት ምድር አቅሊም ቅብለት በሐር ቀያሕ አሰይድ ታደሰ ተስፋገርግሽ እብ ጀህቱ፣ ሰዋጌን ዲብ ክዳማት መዋሰላት ሸዐብ ሰበት ሸቁ፣ ምነ ተሐደደ ዐውል ወለዐል እግል ኢልጥለቦ አትፋቀደ። ሰዋጌን እብ ጀህቶም፣ አህምየት ናይላ ተህየበዮም ሸሬሕ እንደ ዘክረው፣ ዲብ አግቡይ ለልትሐረክ ሐይዋናት መራቀበት እግል ትግበእ ቱ፣ አሻይር ትራፊክ ህዬ ዲበ ልትረአ አካናት እግል ልትወተድ ወለአበረ እግል ልትበደል እንደ ትፋነው፣ ብቆት ዲብ አንቀሶት ምኖም ለልጠለብ እግል ለአትምሞ መዳላዮም አከደው። ፈረዕ ውዛረት ተዕሊም እቅሊም ዐንሰበ ዲብ ሰነት ድራሰት 2018 ወ19 ለሰጀለት ፍገሪት እምትሓን ሸሃደት ሳምናይ ፈስል ለቀይም እጅትማዕ ዲብ ዮም 8 ኦክቶበር ዲብ መዲነት ከረን ወደ። መስኡል ፈረዕ ውዛረት ተዕሊም ኡስታዝ ክፍለ ዐንደሚካኤል ዲብ አስመዐ ከሊመት፣ ናይ ሳምናይ ፈስል ፍገሪት ምን ረውዳት እስክ ሳምናይ ፈስል ለገብአ ሄራር ተዕሊም ወለትከሰበ እምር ኪሉል ለቀይድ እብ ዕሉም ለተአከደ እስባት ክምሰልቱ እንደ ሐበረ፣ ስጅድት ለህሌት ፍገሪት ምስለ ናይ ሰነት 2010 ትትርኤ ናቅሰት ሰበት ህሌት፣ ዲብ በዐለታ እግል ተቅብል ወምኑ ወኬን እግል ትምጸእ ጀህድ ሕበር ክምሰል ለአትሐዘ አብርሀ። ኡስታዝ ክፍላይ እንደ አትለ፣ አግደ አህዳፍ እምትሓናት ሸሃዳት፣ በቃዐት ተዕሊም፣ ቀየሞት ወአስንዮት፣ ፍንጌ መዳርስ ናይ ምህነት አክላቅያት ለበ መጃግረት እግል ትስባቅ፣ ዲብ ተለ ደረጀት ለለሐልፎ ደራሳ እግል ልትሜመው ለትረከበ መካስብ እንደ ትፈረገ፣ እብ ከአፎ ዲብ ፋይሕ እግል ልዕቤ ወልትመደድ እግል ልትከደም፣ እተ ክምሰልሁመ ለትረአ ድዕፍ እግል ልንቀስ ወልትሸነክ ክምሰልቱ እንደ ሐበረ፣ መዳርስ መትሐሰር ዛይድ እግል ልሀበሁ አትፋቀደ። እተ ክምሰልሁ ለከስሶም ጀሀት ለሻርከው እቱ ተቅይም፣ እብ አሳስ ለትቀደመ ተቅሪር ፍገሪት እግል ትስኔ ለሰደ አፍካር ትቀደመ ወተሀደገ ዲቡ። እት ውዛረት ተዕሊም ሙዲር ዓም ፈረዕ ተዕሊም ዓም አሰይድ ሙሰ ሕሴን ናይብ እተ አስመዐ ከሊመት፣ ጌማም እግል ደራሳ ለልትሀየብ ጀዋእዝ ወአትናያት ኢሰቲር ድዕፍከ፣ ተቅሪር ዋድሕ ክም ለህለ ወዲ፣ ወስታት ዐቦት አዳለዮት፣ ዲብ ሰርገለ ዐመልየት ደሪስ ወአድረሶት አህምየት ዐባይ ክምሰል ቡ አፍሀመ። እተ መናሰበት ዲብ እምትሓን ሸሃደት ሳምናይ ፈስል ሰነት ድራሰት 2018 ወሰነት 2019 ንቃጥ ውቁል ለአምጸው ደራሳ ጃኢዘት ኦርያን ተሀየበው። መክተብ ውዛረት ዐመል ወረዓየት እጅትማዕየት ምዴርየት ባርንቱ እግል 80 የታይም ወሕጉዛም ደረሰ ሰዳየት አላት ምህሮ ወደ። ለሰዳየት ከራሪስ፣ ቦርሳት፣ አቅሉም፣ ርሳስ፣ መሳሓት፣ መስጠራት ወሐባር ክምሰል ከምክም መስኡለትለ መክተብ አሰይደ ሀና ዑስማን አፍሀመት። ወኪል ክዳማት እጅትማዕየት ምዴርየት ባርንቱ ሻብ ዮናስ ኢዮብ እብ ጀህቱ፣ አህምየት ወሀደፍ ናይላ ሰዳየት እንደ ዘክረ፣ ሙጅተማዕ እብ ዓመት ዓይላት ህዬ ፍንቲት አጀኒቶም እብ ዋጅብ እግል ልታብዖ ወልራዕዉ ትፋነ። ሓይሳም ሙተቅብላትና፣ አዜ አክባር ቀበት ዐድ ዲብ ልታም ሀላ፣ ለእቱ ነዐዴኩም አክባር ካርጅ ቱ። እት ረአስላ ናይ ኢራን ክምሰልታ ለትትሀደግ ፔትሮል ለተትቀባብል መርከብ ዮም 11 ኦክቶበር ዘብጥ ሚሳይል ክምሰል ጀረ ዲበ ዔማታት አክባር ሸርሐየ። እብ አሳስለ ሐብሬ፣ እላ ናይ ጽዕነ መርከብ ሐድ 96 ኪሎ ሜትር ምን አጅፉር ሚነት ጀዳ ናይ ስዑድያ ለትለከፈ ዲበ ዘብጥ ክቡድ ከሳር ክምሰል ጀረ ዲበ እሙር ሀላ። እብ ሰበብለ ጀሬት መደረት ነድ እሳት ወመትከዓይ ፔትሮል ምንመ ሳደፈ፣ ለዶል እብለ ገብአ ጅህድ ሐንቲ መራቀበት ክምሰል አተ ሰብ ሰልጠት ኢራን ሐበረው። እለ መሽክለት እለ፣ እግለ እት ከሊጅ ዐረብ ዓመተን ወእት ፍንጌ ኢራን ወስዑዲ እብ ፍንቱይ ስዱፍ ለሀላ መትሐዋራር እግል ኢልትከየለም ክምሰል ልትፈረህ ተቃሪር ለመንጠቀት ሸርሖ። እት ሰልፍ ሐልፈት ወርሕ ሴፕተምበር፣ እት ረአስ መጫራይ ፔትሮል ስዑድያ ሰዋግ እበ አለባን ጣይራት ዘብጥ ሚሳይል ሐቆ ጀረ፣ ስዑድያ እግላ ዘብጥ ምን ኢራን ክምሰል ባገሳ እተ ለትሸኬ። ስዑድያ እግላ እት ረአስ መአሰሰት መጫራይ ፔትሮል ለገብአ ዘብጥ ሰኒ ድቁብ በሊስ እብ ውዳይ እግል ተሀብ ክምሰልቱ፣ ክምሰል ሕዝርት ተ ዐለት ልትአመር። ኢራን እት ረአስ መርከበ ለጀሬት መደረት እግል ስዑድያ ሸከ ሰበት ህሌት፣ ቀድየት ከሊጅ ዐረብ ዲበ ሐዲስ ነዓር እግል ኢልእቴ ለተፈርት ሓለት ክልቅት ክምሰል ህሌት ልትሸረሕ ሀላ። ናይ አክር ከበር፣ አምሪካ ወቻይና። አምሪካ ወቻይና እት ፍንጌሀን ክልቅት ለህሌት መትሐዋራር እብ ገበይ ዲፕሎማስየት እግል ሕለላሁ፣ ማለ 10 ኦክቶበር እት መዲነት ዋሽንግተን ለአንበታይሁ ልቃአት ሰእየት እብ ለትህይብ ሓለት ለአተላለ ክምሰል ሀለ ትሸርሐ። እትሊ ዮም ካልእ አምዕሉ ለአተላላ እት ፍንጌ ውቁላም ወካይል ክልኢተን ለደውለት ገብእ ለሀለ ህድግ፣ ገሌ ክፋል ምንላ እግል ልግባእ ለልትሐዘ ውፋቅ እግል ልትፈረም ክምሰል ቀድር ዔማታት አክባር ሸርሐያ። እትለ አወላይት ምዕል፣ ካትብ መክተብ አምሪከ ስቴቨን ሙንቺን ወውቁል ወኪል ተጃረት ሮበርት ላይቲዘር፣ እብ ናይብ ርኢስ ውዘራእ ቻይና ሊ ሃ ለትመርሐ ልኡክ ቻይና፣ እግል ዝያድ ሰቡዕ ሰዖታት ክምሰል ሀድገው ሕቡር ህላ። ርኢስ አምሪከ ዶናልድ ትራምፕ፣ ሐቆላ ቀዳሚት ምዕል ለገብአ ልቃት እት ለሀበዩ ሸርሕ ሰሓፊ፣ ሰኒ ስርጉል ህድግ ክምሰል ገብአ ወአሆታይ ዐውቴ እግል ልርከብ ምኑ ሰእየት ክምሰል ህሌት እንደ ዘክረ፣ ዮም 11 ኦክቶበር ምስል ናይብ ርኢስ ውዘራእ ቻይና እግል ልህደግ በርናመጅ ጻብጥ ክምሰል ሀለ ተአመረ። እግል 15 አውርሓት እብለ አተላላ መትሐዋራር አምሪከ ወቻይና እት ረአስ ቢልዮናት ዶላራት ለልትጌመን ብድዓት ወሱክ ደራይብ ክምሰል ቀረረያ ልትአመር። እዳረት ርኢስ ትራምፕ እት መትአንባት ናይ እለ ሳምን እለ እግል ብድዓት ወሱክ ናይ ብሕታ መአሰሳት ቻይና እት አስማይ ናይለ ቴክኖሎጂ አምሪከ እግል ልዛበያ ፍንቲት እጃዘት ለተትሐዝየን መአሰሳት ሰበት ሰጀለቱ፣ እለ አዘ ገብእ ለሀለ ህድግ ግምሽ እግል ኢልትረፍ ልትፈረህ ዐለ። እሊ ገብእ ለሀለ ህድግ ነጃሕ ምን ኢልትረከብ ምኑ፣ እዳረት ትራምፕ ምን ለመጽእ 15 ኦክቶበር እት ረአስለ ብዕድ ወሱክ 250 ቢልዮን ዶላር ለልትጌመን ፈርያት ቻይና ምን 25 እስክ 30 ምእታይት ወሱክ ደራይብ እግል ልግበእ እቱ ክምሰልቱ ሕዝርት ህሌት። ሕኩመት ቻይና እብ እንክራ ሕድ ለሸብህ ወለልትቃረን በሊስ ውዳይ ክምሰል ተህይብ እቱ እት እምርት ተ። ከገድም ሓይሳም ሙተቅብለትነ መታብዓትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀለ፣ አዘ እት ታብዕት ታርፍ ለሀለ በራምጅነ እግል ነሓልፈኩም ቱ። እብ እንክርዬ ደሐን መየው።